སྔགས་ཆོས་གླིང་ངི་བླ་མ་དབུ་ཆོས་གཙོས་པའི་སྐྱབས་གནས་དགེ་འདུན་གྱི་སྡེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡད། དེ་རིང་ངི་ནཱ་རོ་པའི་དུས་སྟོན་པོ་དེ་རིང་སང་བུད་ཀ་ནེ་ལོ་མང་པོ་ཞིག་ནེ་ཕར་ལ་ལ་དྭགས་སི་ནང་ང་ཚིར་ཀ་ཟུམ་སྟེ་ང་ཏང་ཆད་མེད་ལ་རྩིས་ནི་ནོག། ཡང་ཡི་བོ་ང་ཏང་ཆོས་ཕྱོགས་སི་བྱ་བ་གཅིག་པོ་མན་པ། ང་ཏང་འཇིག་རྟེན་ནི་མིའི་ལུགས་ལ་སྤྱི་ཚོགས་སི་ནང་ཕོ་མོ་འདྲ་མཉམ་མི་སྐོར་ལ་ང་ཏང་ཤེས་རྒྱ་སྤེལ་ཅེས་སི་ཐོག་ག་ཡིན་འགྲོ། འཛམ་བུ་གླིང་ངི་ནང་ང་ཏང་ཁོར་ཡུག་སྲུང་སྐྱོབ་ནང་འབྲེལ་ཏེ་ཡིན་འགྲོ། ཡ་ཏེ་ཙོགས་སི་སློབ་ཕྲུག་ཀུན་ནི་ཤེས་ཡོན་ནང་འབྲེལ་ཏེ་ཡིན་འགྲོ། ཅི་ས་གང་ཐོག་ནེ་ཏེ་ནེ་འི་ནཱ་རོ་པའི་དུས་སྟོན་ནང་འབྲེལ་ཏེ་ང་ཏང་མི་མང་སི་ནང་ང་ཧ་གོ་ཞིག་སྤེལ་ལེན་ཡོངས་ཏེ་ནོག། ཡང་འི་ཙོགས་སི་མཛད་པ་འཕྲིན་ལས་བསྐྱང་ཅེས་སི་ཐུགས་རྗེ་བཀའ་དྲིན་པོ་ང་ཏང་འགྲོ་བའི་སྐྱབས་མགོན་འདུལ་འཛིན་བྱེ་བའི་གཙུག་རྒྱན། ང་ཏང་སྐྱབས་མགོན་འབྲུག་པ་རིན་པོ་ཆེ་སྐུ་མདུན་ནེ་མཛད་པ་འཕྲིན་ལས་བཀའ་དྲིན་ལ་ཡིན་ནོག། ད་འི་ཙོགས་སི་མཛད་པ་འཕྲིན་ལས་ཀུན་ནི་ཡོག་ག་ཏེ་ནེ་ང་ཏང་མི་མང་སི་ཕྱོགས་ནེ་ཅི་ཅོ་གོས། ང་ཏང་བླ་མ་ཀུན་ནི་ཆོས་འཇིག་རྟེན་གཉིས་ཀའི་ཐོག་ནེ་ང་ཏང་ང་ཐུགས་རྗེ་བཀའ་དྲིན་བསྐྱངས་ནི་ནོག། ཡང་མཉམ་པོ་མཉམ་པོ་དེ་རིང་ང་ཏང་ཡུ་ཊི་ཐོབ་ཁན་ནི་ཐད་པོའང་རྩི་ཡ་ནོག། ཨིན་ན་ང་ཏང་ངི་ལ་དྭགས་སི་མི་སེར་ཀུན་ནི་ང་ཏང་ལ་དྭགས་པའི་རུས་ཀ་ཟུག་གི་སྲུང་ཨིན། ལ་དྭགས་པའི་རྟགས་རྟེན་འབྲེལ་ཀ་ཟུག་གི་སྲུང་ཨིན། ལ་དྭགས་པའི་ངོ་རྟགས་ཀ་ཟུག་གི་སྲུང་ཨིན། དེ་རིང་ང་ཏང་སྤྱི་ཚོགས་སི་ནང་ང་མ་གྲོས་བསྡུར་མང་པོ་འགྲུལ་ལེན་ཨིན་ནོག། ཡུ་ཊི་ད་ང་ཏང་ཐོབ། ལ་དྭགས་པའི་ངོ་རྟགས་ད་བུར་ལ་ཐོན། ད་འི་བོ་ང་ཏང་སྲུང་སྐྱོབ་ཀ་ཟུག་གི་ཅོ་ཨིན་ཞུ་ཡད་ན། གཞུང་ངི་ཕྱོགས་ནེ་སྲུང་སྐྱོབ་རེ་པ་གཉིས་པ་བཏང་ཅེས་ཡོད་འགྲོ། ཨིན་ནའང་སྲུང་སྐྱོབ་བི་གཙོ་བོ་ང་ཏང་ལ་དྭགས་སི་མི་སེར་རེ་རེ་ནང་རེ་རེ་ཀ་འགན་ཕོགས་ཏེ་ནོག། ཡང་ཏེ་ཚང་མའི་ནང་ནེ་ང་ཏང་གཙོ་བོ་ལ་དྭགས་སི་རིག་གཞུང་སྲུང་ཨིན་བསམ་ན། ལ་དྭགས་སི་ང་ཏང་མི་རྒྱུད་སྲུང་ཨིན་བསམ་ན། ལ་དྭགས་པའི་རྟགས་རྟེན་འབྲེལ་སྲུང་ཨིན་བསམ་ན། ལ་དྭགས་པའི་ངོ་རྟགས་པོ་བརྟན་པོ་བོར་ཨིན་བསམ་མ་ན། འི་ཚང་མ་ང་ཏིའི་སྐད་ཡིག་ག་ཐུག་ག་ནོག། ཡང་ནམ་ཚག་པ་ང་ཏིའི་སྐད་ཡིག་པོ་ང་ཏང་གཞོན་ནུ་ཕོ་མོ་ཀུན་ནི་མི་སྦྱང་། ནམ་ཚག་པ་ང་ཏིའི་སྐད་ཡིག་པོ་ང་ཏང་ཞག་དུང་ངི་མི་ཚེ་ནང་མི་བཀོལ། ཡང་ནམ་ཚག་པ་འི་སྐད་ཡིག་པོ་ང་ཏང་རང་ཚང་ཀའི་ཤ་ཁྲག་རུས་སུ་མ་ཞེན་བཅུག་སྟེ་མི་སྐྱང་། ཏེ་ཚག་པ་ལ་དྭགས་པའི་ངོ་རྟགས་ང་ཏང་སྲུང་ཐོབ་ཅེས་མ་ནོག། ཏེ་བོ་ངས་བསམ་མ་རག། ང་ཏང་དང་དེ་རིང་འཇིག་རྟེན་ནི་ནང་ང་འཇིག་རྟེན་ནང་བསྟུན་ཏེ་ང་ཏང་འགྲུལ་དགོས་ས་ནོག། འཛམ་བུ་གླིང་ཀ་ཕྱོགས་ཤིག་ག་འགྲུལ་ལ་ཏེ་བོ་ནང་མཉམ་པོ་ང་ཏང་འགྲུལ་དགོས་ས་ནོག། ཨིན་ནའང་མཉམ་པོ་མཉམ་པོ་ང་ཏང་རང་ངི་རྟགས་རྟེན་འབྲེལ་ནང་ངོ་རྟགས་པོ་ང་ཏང་མཉམ་པོ་ཁྱེར་དགོས་ས་ནོག། གལ་ཏེ་ཏེ་བོ་ཁྱེར་མ་ཐུབ་ན་ང་ཏང་ཞུ་ཅེས་ཡོང་ཅེན། ཀུན་དང་མཐུན་པ་རྩ་བ་ཨིན་མོད་ཀྱང་། མཐོང་ཚད་ལད་མོ་བྱས་ན་ལད་མེད་ཨིན། སྐད་རིགས་སྣ་ཚོགས་ཤེས་ན་བཟང་མོད་ཀྱང་། རང་གི་ཕ་སྐད་བརྗེད་ན་ངོ་ཚ་ཡིན་ཞུས་ཏེ། ང་ཏང་འཇིག་རྟེན་ནང་མཐུན་ཁན་ནི་བྱ་བ་ཚང་མ་ཤེས་དགོས་ཤེས་པོ་འཇིག་རྟེན་པའི་འགྲོ་སྟངས་ཨིན་ནོག། ཨིན་ནའང་རང་ངི་ལམ་ལུགས་སྲོལ་པོ་ང་ཏང་སྲུང་དགོས་ཤེས་ང་ཏང་ལ་དྭགས་པ་ཨིན་ཁན་ནི་ཚ་ན་ཨིན་ནོག། གལ་ཏེ་འཇིག་རྟེན་ནི་ལད་མོ་ཅོ་ཅེས་སི་ནང་ང་རང་ངི་རྟགས་རྟེན་འབྲེལ་མ་ཤེས་ན་ཏེ་ནེ་ང་ཏང་ཚང་ཀ་དད་པ་མེད་ཁན་ཨིན་ནོག། ཀ་ཟུག་གི་ང་ཏང་འཇིག་རྟེན་ནི་ནང་ང་སྐད་ཡི་གེ་མ་མང་པོ་ང་ཏང་གཞོན་ནུ་ཀུན་ལ་ཤེས་དགོས་ས་ནོག། ཏེ་ཤེས་ཅེས་པོ་བཟང་པོ་ནོག། ཡང་རང་ངི་ཕ་སྐད་པོ་མ་ཤེས་ན་ཏེ་བོ་ང་ཏང་ཀུན་ནི་ཕི་ཡ་ངོ་ཚའི་རྒྱུ་ནོག། འི་བོ་ཆོས་རྗེ་ས་སྐྱ་པཎྜི་ཏ་སྐུ་མདུན་ནེ་ས་སྐྱ་ལེགས་བཤད་དི་རབ་བྱེད་ལྔ་པའི་ནང་ང་ང་ཏང་གསུངས་ཏེ་ཡོད་ཀྱག། འི་བོ་འཇམ་དབྱངས་ཚེ་རིང་རྣམ་རྒྱལ་ལི་ཟེར་ཁན་ཅིག་མ་ནོག། ང་ཏང་ངི་སྔོན་བྱོན་སྐྱེས་བུ་དམ་པ་མཁས་པའི་གསུང་རབ་ཨིན་ནོག། འི་བོ་ང་ཏང་ཏེ་བོ་ལག་ལེན་ཅོ་ཅེས་པོ་དེ་རིང་ང་ཏང་ངི་གཞོན་ནུ་ཀུན་ནི་ཤ་ཁྲག་རུས་སུ་མ་ཞེན་དགོས་ཤེས་སི་བསླབ་བྱ་ཅིག་ཨིན། ཡང་འི་དུས་ལ་དེ་རིང་ང་ཏང་ངི་ཀ་ཟུག་གི་ནཱ་རོ་རྒྱན་དྲུག་ནང་འབྲེལ་ཏེ་ང་ཏང་ངི་རང་ངི་ཡུ་ཊི་ཀ་ང་ཏང་དེ་རིང་སྤལ་ཚོར་རད། རང་ངི་ངོ་རྟགས་སི་ཀ་སྤལ་ཚོར་རད། ཡང་མཉམ་པོ་མཉམ་པོ་དེ་རིང་ངི་ལ་དྭགས་པོ་བུར་ལ་ཐོན་བཅུག་ཅེས་སི་ཕི་ཡ་རྒྱ་གར་རི་སྲིད་བློན་ནཱ་རེན་དར་མོ་དི་སྐུ་མདུན་གཙོས་པའི་ནང་བློན་ཨ་མིད་ཤཱ་སྐུ་མདུན་ལ་དེ་རིང་ང་ཏང་ཐུགས་རྗེ་ཆེ་ཞུ་ཅེས་སི་དུས་སླེབས་ཏེ་ནོག། བུད་ཀ་ནེ་མི་ལོ་70ནང་ང་མ་གྲུབ་ཀ་ནེ་ལས། ང་ཏང་ལ་དྭགས་པ་གུན་ནི་སྐུ་སྲོག་ནང་བྲལ་ཏེ་ང་ཏང་འབད་བརྩོན་ཅོ་ཀ་ནེ་ལས། ང་ཏང་རིན་པོ་ཆེ་མ་མང་པོ་ཞིག་ཡོད་པའི་ནང་ཕྱག་ལས་མཛད་ཀྱག། དབུ་སྐྱོང་མ་མང་པོ་ཞིག་ཡོད་པའི་ནང་ཕྱག་ལས་མཛད་ཀྱག། ང་ཏང་ཡི་ཁྱིམ་མཚེས་སི་ཡུལ་ཚང་མ་ནེ་གྲོང་རེ་མི་རེ་དབྱར་དགུན་མེད་པ་ང་ཏང་དྷར་ན་དུག་ག་སོང་ཀྱག། དེ་རིང་ཏེ་འབད་བརྩོན་ཅོ་ཀ་ནེ་རིན་ངོ་ཤེས་ཏེ་སྲིད་བློན་ནཱ་རེན་དར་མོ་དི་སྐུ་མདུན་ནེ་ང་ཏང་ལ་དྭགས་པ་ཚང་མ་ལ་ཡུ་ཊི་བཏང་སྟེ་ཡོད་ན་དེ་རིང་ང་ཏང་ང་ཡང་སྤེ་ར་ཙ་ར་ཙོ་རེ་ཟེར་རེ་སང་ཁག་ཆེ་ཡ་བོ་སྲིད་བློན་ནཱ་རེན་དར་མོ་དི་ནང་རྒྱ་གར་གཞུང་ང་ཐུགས་རྗེ་ཆེ་ཟེར་ཅེས་པོ་ང་ཏང་ཚང་མའི་ལས་འགན་དང་པོ་ཨིན་དགོས་སམ། དེ་རིང་ང་ཏང་ཚང་མས་ནང་བློན་ཨ་མིད་ཤཱ་སྐུ་མདུན་ལ་ཐུགས་རྗེ་ཆེ་ཟེར་ཅེས་པོ་ང་ཏང་ཚང་མའི་ལས་འགན་དང་པོ་ཨིན་དགོས་སམ། ང་ཏང་ཚང་མས་ཐུགས་རྗེ་ཆེ་མ་ཟེར་ར་ལ་ཡང་ཙ་ར་ཙོ་རེ་རིག་ཟེར་རེ་འདུག་ག་ན་རྒྱ་གར་མ་ཚད་འཛམ་བུ་གླིང་གང་པོ་ནང་པ་ལ་ང་ཏང་ལ་དྭགས་པ་གདོང་མེད་གྱུར་ཅེས་ཨིན་ནོག། ཏེ་ཕི་ཡ་ དེ་རིང་ངེ་ལ་དྭགས་པ་ཡོངས་སེ་ཚབ་ཞུས་ཏེ་ཡང་ལན་ཅིག་རྒྱ་གར་གཞུང་ང་ཐུགས་རྗེ་ཆེ་ཞུ་ཅེས་ཨིན། ཡང་ང་ཏང་ཚང་མའི་ཕི་ཡ་ཐད་པོ་ནོག། ཐོ་རེ་ཏ་རིག་གི་17ནི་ཞག་ག་སྲིད་བློན་ན་རེན་དར་མོ་དིའི་སྐུ་མདུན་ནེ་འཁྲུངས་སྐར་དུས་ཆེན་ཨིན་ནོག། ཁོང་ངི་བར་ཌེ་ནོག་ཐོ་རེ། ཏེ་དུས་ལ་ང་ཏང་ལ་དྭགས་པ་ཚང་མས་སྲིད་བློན་ན་རེན་དར་མོ་དིའི་སྐུ་མདུན་ནེ་བར་ཌེ་བོ་ང་ཏང་ཀ་ཟུག་ཞིག་ག་རྩི་ཨིན། ང་ཏང་ངི་ཡུལ་ལི་ཐོག་ནེ་ཀ་ཟུག་ཞིག་ག་རྩི་ཨིན། ཚོགས་པ་གུན་ནི་ཐོག་ནེ་ཀ་ཟུག་ཞིག་ག་རྩི་ཨིན། གྲོང་རེ་མི་རེ་ཐོག་ནེ་ཀ་ཟུག་ཞིག་ག་རྩི་ཨིན། ཅི་ཡ་ཞུ་ན་ང་ཏང་ཡུ་ཊི་བཏང་སྟེ་ནོག། ཨི་བོའི་སང་བཀའ་དྲིན་ཆེན་མོ་ཅན་ནི་སྲིད་བློན་ཅིག་ང་ཏང་ང་ཅི་ཤེས་ཅི་ཤེས་སྟིང་ཞིག་ནང་སྐྱོད་དེ་ན་ཧེ་དག་ས་ཚག་པ་ནི་མ་སྐྱོད་ད། ཏེ་ཕི་ཡ་ང་ཏང་ཚང་མས་ལ་དྭགས་པ་ཚང་མ་ང་ཏང་ང་ཐུགས་རྗེ་ཆེ་ཟེར་ཅེས་པོ་ང་ཏང་ང་ཤེས་དགོས་ཤེས། ཡང་ངས་དེ་རིང་ངི་དུས་སྐབས་བཟང་པོ་ནན་ཏེ་དམིགས་བསལ་ལ་ཐུགས་རྗེ་ཆེ། ནང་བློན་ཨ་མིད་ཤཱ་སྐུ་མདུན་ལ་ང་ཏང་ཚང་མའི་ཕྱོགས་ནེ་ཞུ་དགོས་ཤེས་ཡོད། ཀ་ཟུག་གི་ང་ཏང་ཧེ་མི་དགོན་གསང་སྔགས་ཆོས་གླིང་ངི་ཕྱོགས་ནེ་ང་ཏང་ཞུ་བ་ལེབས་ངེ་ཀ་ཡང་ང་ཏང་བརྩོན་འགྲུས་ཅོས་པིན། སྐྱབས་མགོན་འབྲུག་ཆེན་རིན་པོ་ཆེ་སྐུ་མདུན་ད་ལོ་གོ་མ་ནེ་ང་ཏང་ངི་བྱང་ཐང་ངི་ས་མཚམས་སི་ཡུལ་གུན་ལ་ཕེབས་ཐུབ་ཅེས་སི་ཕི་ཡ། རྒྱ་གར་རི་ནང་ངི་བློན་ཁུངས་ཀྱི་ཐོག་ནེ་དམིགས་བསལ་ལ་ང་ཏང་ངི་གནང་བ་ལེན་ཏེ་སྤེ་ཤལ་པར་མི་ཤན་ལེན་ཏེ་ད་ལོ་ང་ཏང་ངི་ས་མཚམས་སི་ཡུལ་གུན་ནི་ཀང་རིན་པོ་ཆེ་སྐུ་མདུན་ནེ་མཛད་པ་འཕྲིན་ལས་བསྐྱང་ཅེས་སི་ང་ཏང་དུས་ཐོབ། དེ་རིང་ངི་སྐབས་བཟང་པོ་བོ་ནན་ཏེ་ང་ཏང་རྒྱ་གར་གཞུང་ང་ཐུགས་རྗེ་ཆེ་ཞུ་ཨིན། ཡང་སྟིང་ནེ་ཙོགས་ལ་ཇམ་མུ་ཁ་ཆུལ་ལི་གོ་ཝར་ནར་རཱ་ཇྱ་པཱལ་མ་ལིག་སྐུ་མདུན་ལ། ས་ཏྱ་པཱལ་མ་ལིག་སྐུ་མདུན་ལ་ང་ཏང་ངི་ཐུགས་རྗེ་ཆེ་ཞུ་ཨིན། ཅི་ཡ་ཞུ་ན། ན་ནིང་ངི་ཀ་གོ་མ་ང་ཏང་ནཱ་རོ་རྒྱན་དྲུག་ཆ་ཟ་ནེ་ཨི་ཡར་རྒྱས་སི་ལ་ཚིར་ཙམ་ཞིག་ཅོས། ཨི་བོའི་ནང་ང་ཏང་ཀ་རོར་ལྔའི་བུ་ལོན་ཕོགས་ཡོད་པིན། ང་ཏང་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ཀ། ང་ཏང་ཚང་མ་ལོགས་སེ་བརྩོན་འགྲུས་ཅོས་པིན། ཀ་ཚེ་རིང་རྡོ་རྗེ་མི་ནིས་ཊར་ལ་བཞུགས་སེ་བརྩོན་འགྲུས་ཅོས་པིན། ང་སི་ཨི་སི་ཡ་ཡོད་པིན། ང་ཏང་ཀ་རྒྱལ་དབང་རྒྱལ་སྐུ་མདུན་རང་སྐྱོང་ཚོགས་པའི་ནང་ང་འཛིན་སྐྱོང་ངི་ཕྱག་ལས་གཟིགས་ས་པིན། སྐུ་ཞབས་ཌོག་ཊར་བསོད་ནམས་ཟླ་བ་སྐུ་མདུན་ཨིན་འགྲོ། སྐུ་ཞབས་རྡོ་རྗེ་དངོས་གྲུབ་སྐུ་མདུན་ཨིན་འགྲོ། ཚང་མ་ལོགས་སེ་ཐུགས་བརྩོན་མཛད་པའི་བཀའ་དྲིན་ལ་ཨི་ལས་པའི་ཀ་ང་ཏང་ཀ་རོར་2ནང་ལག་50ཁྱོངས་ཏེ་ང་ཏང་ཨི་བུ་ལོན་ཕེད་པོ་ཤལ་ཐུབ། ཏེ་བོའི་ཕི་ཡ་དེ་རིང་ང་ཏང་ཐུགས་རྗེ་ཆེ་ཞུ་ཨིན། ད་རུང་ང་ཏང་ཨི་ཀ་ནེ་བུ་ལོན་ཕེད་ཡོད་དེ་ནོག། ཏེ་བོའང་དེ་རིང་རྒྱ་གར་རི་བང་མཛོད་ལ་དྭགས་སི་ཕི་ཡ་ཕེས་ཏེ་ཡོད་དེ་ནོག། མི་ཐོབ་ཅེས་སི་ཚེར་ཀ་མེད་དེ་ནོག། ཡང་ཨིན་ན་འུ་སྐྱོང་གུན་ནེ་ང་ཏང་ལ་དྭགས་ལ་ཞབས་ཕྱི་ཞུ་ཅེས་སི་ཚིར་ཀ་ནང་རིམ་པའི་ནང་ང་ཨི་བུ་ལོན་ནང་ང་ཏང་ཤལ་ཅེས་ཨིན་ནོག། དེ་རིང་དུས་ཚོད་མང་པོ་མ་ནེ་ན་ཞུ་ཅེས་ལ་མ་མང་པོ་རག། ཨིན་ནའང་ངས་དུས་ཚོད་མང་པོ་མ་ནེ་ན་ཡང་ལན་ཅིག་ངས་ཅེས་པའི་ལ་དྭགས་པ་ཚང་མས་ཙམ་ཞིག་ང་ཏང་ངི་འདི་ཞག་འདེམས་བསྐོ་ཟེར་ན་ཉེ་ཞ་ཕྱོགས་སྐྱོར་མཛད་དེ་རྒྱ་གར་གཞུང་ང་ལ་དྭགས་སི་ཕྱོགས་སྐྱོར་མངོན་བཅུག། ཡང་ན་རེན་དར་མོ་དི་སྐུ་མདུན་2014ལོ་པོ་ལོ་གོ་རོ་ནེ་ཀ་སྐྱོད་དེ་མོལ་ཏེ་ཨིན་པིན། ལ་དྭགས་པ་གུན་ནེ་ཁོང་ང་ཙམ་ཞིག་བརྩི་བ་བཏངས། ཏེ་བོ་ཕར་ནང་རགས་སེ་བཏང་ཨིན་མོལ། ང་ཏང་བཏངས། སྲིད་བློན་ན་རེན་དར་མོ་དི་སྐུ་མདུན་མཚན་ཉིད་སློབ་གྲྭ་ཕེབས་ས་ནེ་ཁོང་ངི་ཏེ་བོ་མོལ། ལ་དྭགས་པ་གུན་ཁ་ཆུ་ལ་ཆ་གོས་མེད་ཁན་ཅོ་ཨིན་མོལ། ཏེ་ཟེར་ན་ང་ཏང་ཧ་མ་གོ་ཅི་མོལ་ཏེ་ཨིན་པིན་ཧེ་བསམ། དེ་རིང་ང་ཏང་ཁ་ཆུལ་ནང་མཉམ་པོ་མེ་ལམ་ཆུ་ལམ་བཅད་དེ་ང་ཏང་རང་རང་མགོ་ཐོན་པའི་ཡུ་ནི་ཡན་ཊེ་རི་ཊོ་རི་ང་ཏང་གཙོ་གཞུང་ངི་མངའ་སྡེ་ཁག་བཏང་ཅེས་པོ་ངས་ཡང་ལན་ཅིག་ཐུགས་རྗེ་ཆེ་ནང་མཉམ་པོ་དེ་རིང་ངི་ཀ་གྲ་སྒྲིག་མཛད་ཁན་ང་ཏང་དམིགས་བསལ་ལས་ཐུགས་སྲས་རིན་པོ་ཆེ་སྐུ་མདུན་གཙོས་པའི་ཕྱག་ལས་མཛད་ཁན་ཚང་མ་ལ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ།